ျွန်တော်နာမည်ကတာဂီအလွယ်များနဲ့တာဂီဆိုရင်တော့ပို့မှန်မထင်နဲ့ဗျာငွေနာမည်ကလည်းအတော်ကုန်နိုင်ခဲ့တာပါဗျာဘလောက်တော့ငွေနာမည်နိုင်ခဲ့လဲဆိုငငယ်တုန်းကအမေကစားဝယ်ခိုင်းတရားဝယ်လာဖြစ်တာမျိုးပေါ့တော့မေဝယ်ခိုင်းလေးလေဗျာအမေရဲ့လို့ထပ်ပြေးခဲ့ရတာလေတော်ပြီပါရဲ့ဗျာငါမှလည်းစားလीလုံးလိုက်ရင်တလွဲကြီးပဲနေအောင်ငါမြို့လုံးအောင်မဲ့အမေမမလုံးမဲ့မောင်နမနိုင်လို့တက်ခါဘဝလွဲတွင်နဲ့ပဲ့စာပြုတ်ခဲ့စားတကြမာခဲ့လို့မေရိတ်လို့ထွက်ပြစ်ခဲ့ရွယ်ရောက်လို့စပေးတော့လေလူလဲကပေးပြီးဒီနေ့ကချစ်ပေးလို့လာတော့ဘာလို့ပါတော့လဲလာလာတော့တော့ရေးဒီမှာအမေဘာဖြစ်သွားလဲမသိဘူးနိုးလို့များတော့ဘူးဟဲ့ဘာဖြစ်လာလဲအမေနေမကောင်းဆိုလို့ဒီစေးလေးတက်လိုက်တာဟဲ့ဘာမတူကြီးလေဘာမတူဒီတိုင်းမှာတော့အိပ်ပြီပေါ့အဲ့ရင်ဝင်လို့ရှိရင်နိုးလာနေပြန်လာနော်တော်ခါစေးတို့အရင်ရင်မတိုင်းနဲ့နော်ကြမ်းလားဘာကညိုးလို့ရဲ့ငါပေါ်ပါတဲ့ရဆက်အချစ်ကြရကပြကြရဒီယောကံမယံမင်းရဲ့ဆက်ငါဘွားကိုချစ်တော့ချစ်မှုဘွားချက်ကညာနဲ့မမင်းရဲ့ပြတဲ့သူနဲ့ငါဘွားဟာမောင်ချက်သွားဝဲဝဲရင်းနဲ့တော့ကြုံလာခဲ့နေတီကြုံမလဲဝါရဲ့စဝိုင်းနဲ့နေရညာရဲ့တော့ပြဆဲစပယ်ကြီးကုသကြီးလေစပယ်ကိုချစ်မိနေပါလေကုသကြီးကိုချစ်အဖြစ်ပြန်ပေးပါတော့ဘွားနဲ့စော့စနေလေးနေ့မှာဝင်လာရွှန်ထိတ်ကကုကူပင်ကြီးအောင်စောင့်နေရနော်ကုသကြီးဟောခုပဲစပီးခုပဲဖြစ်တောင်းလားမလုံလုံးလားလို့ဒီရောက်နေရောက်နေပါပြီရှင်ဟင်ဒါပဲဒီနေ့ဘလို့ဒီကိုရောက်နေရအဖြစ်ပြင်းမလို့လေရှင်ပဲဖြစ်တောင်းထားပြီးတော့ဟမ်အဖေတော့အဖြစ်တောင်းထားလို့လေဒီမှာဒါရှင်ပေးတာမဟုတ်ရင်ဘယ်သူပေးတာလဲငါလည်းနေတော့ဦးသားဟာရှင်လည်းရေးမှာရှင်လည်းရေးအစ်စ်ရှင်လည်းရေးလို့လေကြားချစ်ကြောင်ချစ်လည်းရေးလို့တကြောင်လုံးမှာရှင်တယောက်ပဲရှိတယ်ရှင်ကြောင်လည်းကြောင်သားမလုံးနဲ့ငါရေးတယ်ပဲထားပါတော့နေ့စီဘလို့ရောက်လဲရှင်လည်းကြောင်လို့ရထဲတာလေငါလို့ရထဲတာနည်းဘလို့လုပ်ကြည့်ရပေါင်းမှချမ်းကြည့်ဟမ်ဟာကြည့်ပြန်လားကြောင်သားလို့ကျမတို့ရေးထည့်ရောက်နေတာလေဆာဟာလို့ပါတော့ရှင်အဖေပေးတော့ဟောမပေးနဲ့လို့ခင်သပဲ့ကိုပေးရနင့်ပေးတော့အော်မရဘူးပေးပါမယ်ဟာမပြပါဘူးဘယ်လိုမျိုးဟဲ့ပေါ်ပါလိမ့်ပေးတော့မရဘူးပေးပါမယ်ပေါ်ပါလိမ့်ပေးတော့ကျင်းစပယ်နဲ့ချစ်သူဖြစ်ပြီးတော့လေချင်းထားတဲ့နေရာရောက်တော့အလွယ်လေးဖြစ်ရပြန်ရောရှင်မူလေကျင်းစပယ်မလို့ကျွန်တော်ဟုတ်လားကျောင်းကျောင်းနဲ့ညမင်းကောင်မလေးဘာလို့လဲဟမ်ဟုတ်လား
ဟဲ့ဦးကျော်ကလည်းရန်တုဖြစ်နေတယ်အဲ့ကတော့ကြော်တော်တော်နေကိုတာကြီးခပိတာလေခင်ဗျမလို့ထလိုက်တာပါပါရိုက်နေဘာတွေ့တဲ့ကောင်မှသွားဖက်တယ်ဟုတ်လားဟိုကပါထလိုက်တာနဲတော်နေသေးတယ်ဖြတ်ပါဖြတ်ပြလိုက်အောင်ဟင်ဘယ်လိုလဲလက်ကိုလက်ကိုဟောတော်သေးလားအဲ့အရင်ပဲကောင်းလေဗျာခင်းစပဲကျွန်တော်ကိုခုခုချိန်နဲ့စာရတော့လဲလွယ်ခဲ့တာပါပဲဗျာကိုကြီးအင်္ဂါကိုတာကြီးနဲ့ကြိုက်နေတာသိသွားကြပြီအဖေကတတ်မယ်တကယ်ကြီးပဲကျမတို့တတ်မှာမဟုတ်ဘူးရှင်ကိုအခုလေသူတို့သဘောတူတယ်ဟိုမျိုးသားဆိုတော့အကာဂျူးဆိုလားအကာပြူးဆိုလားလမ်းတရဲလူကောင်းနေလေပေးစားမလို့တဲ့အဲ့ဒါရှင်ကျမတို့လာခိုးမှဖြစ်တော့မယ်ဒီညာ12နိုင်မထူးခင်လာခဲ့ပါကျမအထုပ်ပြင်ပြီးစောင့်နေမယ်ချစ်တဲ့ခင်စပယ်ကဲပြန်လာမှာလည်းကဲဘာလို့ရမှာလဲဟာချစ်သူလေးခင်စပယ်ကငါကူပါလို့ပြောမှာတော့ဘောကူရတော့ညကြရင်မင်းတို့နှစ်ကောင်လိုက်ခဲ့ရမှာနော်အေးပါကွာလိုက်ခဲ့မှာပေါ့ဟောင်ဖြစ်ပါမလားသူ့အဖေကအတော်ဆူပါနော်တော်ချာနေပြေးပေါက်မရှိဖြစ်နေုံမဲ့ဟာမင်းကလည်းကွာအကြံဖန်ကြောက်နေပြန်ပါလေကိုယ်တင်ရင်တည်းလူပြောကနောက်ဆုံးရလေကူညီကောင်းပါလေဟာအေးလေကွာမင်းကဘာဖြစ်နေလဲโอยาจีเดโอยาจีเดไปโยวะเอซิไม่กินอ่ะถ้าวะชิอ่ะนางว่าเยบาลาชานะแกกว่าชะชิอ่ะชิอ่ะจะมาไนท์ดอเลิกไล่กว่าเอ๊ะๆมึงเจอแต่เฉลาไนท์ชิอ่ะโทษดีนะก็จะอย่างนั้นเอ๊ะเนี่ยเนี่ยโหพี่ก็ไม่รู้เหมือนกันสิมันจ่อเลยดิเนาะพี่น่ะตัวเนาะโนเจกมาบ้าค่ะพี่มาเลยบ้าแน่เลยอู้หาเฮียเอาดิขนาดนี้อ๋ออ่ะพี่ด่าโหฮะงั้นแม่ชาไปเฮียตากิမင်းမြန်မာမတွေ့လဲရှာမင်းတော့လေကွာစနေကြော်နေတော့ပြီခင်ဗျာမင်းစောင့်နေတော့ပြီကွာအေးဟုတ်တယ်ခင်စပယ်ခင်စပယ်လေးကပိုအရေးကြီးရဲ့မြန်မာမတွေ့လဲမြန်မာမတွေ့လဲနေခဲ့တော့ကွာအာအရေးကြီးတိုက်ဆိုင်လာတယ်မင်းလည်းတော့ပြင်းပြင်းစမ်းပြနေနေသေးရဲ့အာမင်းဒီမှာခဏဆောင်နေအောင်ငါအိမ်မှာခဏတော့လာအောင်မေ။ဟော။နေရာလေးရေး။တော့ချက်ကိုတာပြီးလာရင်လွဲနေမယ်။မလွဲတော့ငါခဏလေးပါနင်းရလေ။ဟေး၊ပြီးရော၊ပြီးရော။အေးအေးပါနင်းကြရမယ来你们上来了对吧开始要上来了我们抓来了哎他抓来了没有你要上来一点一百了
ช่างเนี่ยยาวอะไรสิจะต้องมาไหมเน่เน่ลิ้นเราจะได้ชิบหูชิบหูต้องมาไหมเน่เน่ลิ้นจังเลยป้าพี่เดียร์มาดูด้วยน่าลิ้นสักเป็นสิ่งที่น่าพูดด้วยพี่มาคนละยี่สิบล้านนับเฮ้ยไปดูเลยป้าพูดเรื่องจริงเรื่องอะไรฮะพูดอะไรกันช่วงช่วงเจ็บจริงฮะอะไรยังจริงสบายดีนี่งั้นไอ้ยาเลยไม่รู้ยังไงเข้าไปเหรอเชื่อไหมเนี่ยจะมาเอาฉันที่ลาบีเหรอพาวลูยังมาเหรอฮ่าลาบีไม่ได้ยินเองนี่แบบนี้อ่ะไอ้ดงหัวมาจะมาเลยชิบะกะซังโกเนี่ยเหรออมันลิงับดิวอ่ะเปี้ยอ่ะสิดิเนน่าจีเนน่าเนน่าแม้ตัวจะมาวะดิวมัวอ่ะแม้โง่ๆเอ้มาเตียงโง่เตียงโง่เตียงโง่อมันลิเนี่ยแม่เลยแล้วไหนจ้ะเอ๊ะตัวเบาสุดๆลูกป่ะฮะดิมาดิแล้วขอนี่ล่ะญาติเนี่ยแหละจ่าနေดีดิในเพกองมาเอาล้วนนี่ล่ะสายเย็นมั้ยสุบิสายแท้มาแล้วบ้ามาเย็นหาไม่ตื่บาล่ะเย็นไม่รู้ป่ะสุเลยสายเย็นเลยสุรายี่เจนน่ะยี่ลงเนี่ยอู้อายุล่ะมายี่อ่ะจะมาติเนี่ยเนาะชื่อโหกาวาคินซะเบยจองซินซาเนี่ยอ่ะไม่เข้าล่ะโหกาวาหนูไม่เข้าวะเนี่ยเอ๊ะกูเนี่ยอะอย่างน้องอ่ะเนี่ยตังค์เงินเนี่ยดิอย่างน้องอ่ะหนูด้วยจ่าတော့แหละอดุดุไอ้หนูเว้ยแหละอดุดุบ้ามีเว้ยแหละอดุดุโอจ้าวอีจ้าวอะไรไอ้เช่นน้องอ่ะอะคู่ชื่นใสแค่มาเว้ยชื่ออ่ะมั้ยเอ้ยบากว่าเอ้ยอย่าปี้แกบาพวกรู้มาแล้วตาลี้เดียวชื่ออ่ะอ๋อตาลี้น่ะไม่ชื่อมูสุยไม่ปี้สิไม่ปี้ได้มูสุบารอเอ้ยบอฮะชื่อชื่อนี่อ่ะจ้าวอ่ะอย่าบอกว่าเนี่ยไปไปอยู่แล้วบาเนี่ยไปไปนานนี่จะมาบาอ๋อป้าไผ่เดี๋ยวดีแล้วก็ตาเลียฟิวเฟ่มาที่เดี๋ยวเมียใส่กูมาแม่ยังไม่ต้องใส่โอเคได้เนาะอิจฉาอู้สูอ่ะยิ้มอยู่ได้อิจฉาไม่มีผู้สูได้ขนาดนั้นใช่มั้ยล่ะจนเลยด้วยชอบแกผู้ได้ยีซาโอเลยกูตะคาคาတော့ตริยะมีดาบ่เนี่ยคุณน่ะสูยเนาะเนี่ยญาติจอเพชรเซ่